Welcome to my YouTube channel CSRN Vlog. ଆଜିର ବ୍ଲଗ୍‌ରେ ଆପଣମାନକେ ଆମର୍ କମେଇ ଡଙ୍ଗର ଆଡ଼କେ ନେଇଯିମା, ଯେନ୍ଟା କି ଆମର୍ ଜଙ୍ଗଲରେ ବହୁତ କିଛି ମିଲସି। ତ କେନ୍ କଥା କାର ଡେରି କର୍ମା, ତ ଚାଲନ୍ ଫଟାଫଟ ଯିମା। ଫାଇନାଲି ଆମେ ଆମର୍ କମେଇ ଡଙ୍ଗରକେ ପହଞ୍ଚି ଗଲୁ ନା। ମୋର୍ ପଛ୍ ବାଟେ ଇଟା ଦେଖୁଛନ୍, ବହୁତେ ବଡ଼, ଆମ ଘରୁ କରି ହଁ 1 କିଲୋମିଟର ହେବା, ଆପଣମାନେ ଦେଖିପାରୁଥିବେ। ଆଉ ଇନେ ରଖି ଦଉଛୁ ନା ଆମର୍ ଗାଡ଼ିକେ, ଥାଉ, କିଛି ଅସୁବିଧା ନାଇଁ। ଇଟା ରହେଲା ଜଙ୍ଗଲ, ଆପଣମାନେ ଦେଖିପାରୁଛନ୍। ତ ଚାଲନ୍ ଯିମା ଜଙ୍ଗଲ ଭିତରକେ। ओ मेरे दिल के चैन। ଯାଉଛେଁ ଦେଖନ୍, ଇଡ଼େ ଛୁଟିଆ ଗଛଟେ, କେନ୍ଦୁ କେନ୍ତା ଫଲିଛେ। ଇଟାକେ କହେସନ୍ ଜଙ୍ଗଲ ଅଫ୍ ରସଗୋଲା। ବୋଲେ ଇଟା ଆମର ଜଙ୍ଗଲର ରସଗୋଲା ଏ। ଆପଣମାନକେ ପୁରା ପାଖୁ ଦେଖାଉଛେଁ। ଦେଖିପାରୁଛନ୍ ତ ଏଇଟା? ଗୁଟେ ବି ନାଇଁ ପାଚବାର୍ ଇଟା। ବେଶୀ ତ ଚାହାର୍ ନେବା, ଗୁଟେ ଗୁଟେ ହେଇଛେ ଇଟା ସବୁ। अरे खाओ ना दबा के। अरे पेल के खाओगे तो रेल के मारोगे, ये बात याद रख। ଭିଡିଓଟା ଆପଣମାନକେ କେନ୍ତା ଲାଗଲା, ଆପଣମାନେ କମେଣ୍ଟରେ ଜଣନ୍। ଆଉ ଆମର୍ ଭିଡିଓଟାକେ ସେୟାର କରନ୍, ଲାଇକ୍ କରନ୍, ଆଉ ମୋର୍ ଚ୍ୟାନେଲଟାକେ ସବସ୍କ୍ରାଇବ୍ କରନ୍। ଯେହେତୁ ମୋର୍ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବେ ବୋଲେ ଆପଣମାନକେ ଆଗକେ ଏନ୍ତା ଭିଡିଓମାନେ ସବୁ ମିଲି ପାରବା, ଆଉ ଆପଣମାନେ ଦେଖିପାରବେ।